نعم خدا نعم خدا جوار جامع سملي مي اپن منگ رنجن فرمونڈا مندر پرتیشٹا پلک جاترا دینور بھاگ رے اپنو بہت بہت سواگت بھلا ویڈیو دیکھلا ہم پلک جاترا ادن منڈپ پہنچلا تو ویڈیو میں دیکھما اکیتا رمنا چتر او کانا کانا سب ہمور ڈسٹری مسٹر کو سب ویڈیو تے خبر کر ये धर्म के तो
ଏଇଟା ହେଲା ଆପଣ ଦେଖିପାରୁଥିବେ ଏଇଟା ଆମର ଫର୍ମୁଣ୍ଡାର ମା ସମଲେଶ୍ୱରୀ ମନ୍ଦିର ଆଜି ଆସିଛୁ କିଷାନ ସାଙ୍ଗେ ଦୁଇ ଜଣ ତ ଏଇଟା ରହିଲା ମନ୍ଦିରଟା ଯେମିତି ଆଜିଠୁ ଆଜି ଆମର 4/4/2023 ର 7 ପର୍ଯ୍ୟନ୍ତ ମନ୍ଦିର ପ୍ରତିଷ୍ଠା ମହୋତ୍ସବଟା ଲାଗି ରହିବ ଆଉ ଏଇଟା ଆମର ମୀନା ବଜାର ଏଇଟା ଆମର ନକ୍ଷତ୍ରାଳି ବ୍ୟବସ୍ଥା ହେଇଛି ଏଇଟା ହୋମ କୁଣ୍ଡଟା ଗୋଟେ ଦେଖିପାରୁଥିବେ ମା ସମଲେଙ୍କ ଭବ୍ୟ ମନ୍ଦିର ଆପଣମାନେ ସମସ୍ତଙ୍କୁ ନେତାର ହେଲା ଆପଣମାନେ ସମସ୍ତେ ଉକ୍ତ ମନ୍ଦିର ପ୍ରତିଷ୍ଠା ମହୋତ୍ସବରେ ଆସନ୍ ତ କଲସ ଯାତ୍ରାଟା ପୁରା ଠିକ ସେ ସରିଗଲାନ ଆଉ ଏବେ ଏଇଟା ଆମେ ପ୍ରସାଦ ଟିକେ ଖାଇବା ପାଇଁ ଆଉ ଏଇଟା ନକ୍ଷତ୍ର ଷ୍ଟଲ ଏଇଟା ସବୁ ଦେଇପାରୁଥିବେ ଆଉ ବହୁତ ସଂଖ୍ୟାରେ ପ୍ରସାଦ ଖାଉଛନ୍ତି ବି ଜାଗାରେ ତ ଚାଲୁନ ଆମେ ପ୍ରସାଦ ଖାଇମା ଜାଗାଟେ ଦିଅନ୍ତ ଜନ୍ଦ୍ରା ଦେବ ଦିଅ କିଷାନ ଜାଗାଟା ନା ନା କୁହ କମ୍ ଦିଅ ଜଣେ ଦିଅ ଦେବ ବସ୍ ବସ୍ ଆଉ ଟିକେ ଟଙ୍କା ଦେଇଦିଅ
نعم خدا أولي كيسان بابا برساد أسي ملا أو موتا أولادي أسي جي أم خدا بالاو جي तो ठीक छ आजरा वीडियो टा मेनु शेयर करम आजरा वीडियो टा आपन को भल लागले लाइक शेयर कमेंट करबे और चैनल जे नवा करै छन चैनल के सब्सक्राइब करबा टोटल नै हो तो आज इतला मोर किशन भाई से